ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እት ሳትላይት እብ ናይል ሳት እብ 11679 ሜጋ ሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዓት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለህላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። ሰላም ወዐለይኩም ሐይሳም መተንስያትና። ዮም 18 የናይር ሰነት 2019 ቱ፣ ከናይ ዮም በርናምጅ ክርን ሰእዮብ እግል ነአንብት አክባር ለሰዓት እቀርብ እግልኩም ክሰልፍ ለዐበየ ርእሱም። ኤረትርያ እብ ሰበት ሀረብ ምን ዐድ አንፋር እግል ትእሰር ወትቀርም አንበተት። ሸዐብ ከሰላ ድድ ሕኩመት አልበሺር መዛህራት ፈግረ። ለዐበይ ርእስ አክባር ቱ ልሰመዕ ጽንሐኩም፣ ተፋሲሉ ልተላሌ እግልኩም። ክርን ሰእዮብ። ንዛም አስመራ ምስል አቶብያ ሰላም ትረከበት እተ ልብል እቱ ለህለ ወቅት፣ ስጅል እንደ ፈተሻ ደሚን ናይላ ቀደም እላ እስክ አቶብያ ለሀርበው መዋጥኒን ዐስሮታት አላፍ እግል ልድፍዖ ቀስቦም ክም ሀላ ሬድዮ አሰና ሐበረት። እት ፍንጌ ክልኤ ለደውለት ዕሬ ወሰላም ገብአ እንዴ ትበህላ፣ ሕዱድ እንዴ ትፈትሐ ሸዐብ ክልኤ ለደውለት ሌጠ እንዴ ኢገብእ፣ አስክ መስኡሊን ናይ ክልኢተን ድወል ኖስ እስያስ አፈወርቂ እንዴ ኢተርፍ አቶብያ እንዴ በጽሖ፣ ለንዛም ቀደም እሊ ዝሩፍ ለሓር አስክ አቶብያ ለሀርበው ምዋጥኒን ስጅል ደሚን እንዴ ፈተሸው፣ አምኣት አላፍ ሰላዲ እግል ልክሰሮ ቀስቦም ክም ህለው፣ ምን ኤረትርያ ለበጽሐተነ ሐብሬ ተአክድ እት ልብል፣ ዲብ ለንደን ለመርከዙ ሬድዮ አሰና ሐበረ። እብ አሳስ ለሐብሬ፣ እብ ፍንቲት እት ስጅን ዐዲ አበይቶ ለህለው መስኡሊን ከረ ምክኤል ከበደ ለልትበህሎ፣ እግለ እስክ አቶብያ ለሀርበው ክል ነፈር ከደሚኑ እንዴ ትላከው፣ 125,000 ናቅፋ እግል ልድፋዕ ወለመዋጥን ምን አቶብያ እግል ለአቅብሎ አማውር ለአሰድሮ ህለው። የአቅበለው ምን ገብእ ህዬ፣ ለከሳር እት 420,000 ናቅፋ ክም ዘይድ ተአመረ። ብዝሓም ምን እሎም ደሚን ጋብአም ለዐለው፣ ምና እት ክድመት ወጠን ፍሩራም ለዐለው ክምቶም፣ ወለሐደስ እት ዓኢላት ብዞሕ መሻክል እሱዱፍ ክም ሀላ ልትሀደግ። እሊ መዋዲት እሊ ህዬ፣ ምና ረሻይደ ወበደው እት ረአስ ኤረትርይን ላጅኢን ለአጅረዉ ለዐለው ጀራይም ለኢልትፈንቴ ሽቁል ቱ። ንዛም አስመረ እበ ሐተ ጀሀት ሰላም ወዴኮ እት ልብል፣ ክእነ መስል አሽቃል እት ረአስ ሸዐብ ኤረትርያ አጅረዮቱ፣ እግለ ሸዐብ ኤረትርያ ምን እኪት መንበረት እት መሻክል ወዐዛብ እንዴ ከረዩ፣ እግል ራቀቦቱ ክምቱ እሙር ቱ። እትለ በዝሐያ መዳይን ሱዳን፣ ቀለ በዳይዕ ለሀረሰዩ መዛሀራት፣ እግላ እግል መደት 29 ሰነት ሐክም ለዐላ ንዛም እንቃዝ እግል ደርገጎት መዛሀራት እት ገብእ፣ እግል መደት ሰለስ ሳምን ተእይድ ህሌት ሚ ተዓርድ እምርት ለይዐለት መዲነት ከሰላ፣ ድድ ንዛም አልበሺር መዛሀራት አንበተት። እት በዝሓት መዳይን ዐባይ ክም ከረ ኸርቱም፣ አጥበራ፣ ገዳርፍ ወበርሱዳን፣ ሸዐብ ድድ ሕኩመት ዑመር አሕመድ አልበሺር መዛሀራት እት ወዴ፣ አዚም ሸዐብ ከሰላ እግል ብዝሓም ለአትፈከረ ክም ዐላ፣ ወእስክ ዲብ ከሰላ ለህለው ኩሎም ኤረትርይን ምን ገብአው ቱ እንዴ ትበሀላ ሸክ ገብእ እቶም ክም ዐላ ልትአመር። ሸዐብ ሱዳን ምን ሕርየት ረክብ ዝያድ 60 ሰነት ዋዲ ምንመ ሀላ፣ እት ገሌ ውላያት ወእብ ፍንቲት ውላያት ሸርግ ዝያድ ምን ንዛም መደኒ ለብዕድ አርድ ሱዳን ለልትሐከም እቡ፣ ሕክም ንዛራት፣ ዑመድ ወመሻይክ እቡ ዝያድ ክም ልትመቃራሕ ለልትአመር ቱ። ምን ደነግብ ወርሕ 12 ሰነት 2018፣ እት ሱዳን ቀሎት አሳስያም ላቶም በዳዬዕ ወአድውየት ለሀረሰዩ መዛሀራት እት ወድቅ ወገነጽ ለአተላሌ ሀላ። ከሰለ ህዬ አዝመት እንዴ ዐለት፣ አዜ እበ ምድን ለብዕዳት እንዴ ዐሬት፣ ድድ ሕኩመት አልበሺር ዲብ ኩሉ ሱዳን ርፉዕ ለሀላ ሸዓር መዛሀራት እንዴ ረፍዐት፣ ተስቅጥ በስ ትብል ህሌት። ኬረን ሰእዮብ። ሕክም ሐሽም ደገልል ደንጎበሁ በዳቱ። እብ ጠቢዐት ለገብአ ልግበእ አርወሐት ለቡ መክሉቅ ልትወለድ፣ ልሽህግ፣ ታክብ፣ ገንድል፣ ልስዔ ወለለምቤ ልትመንቀሽ ወደንጎበ ቤት አማኑ ለእቴ። እት ክእነ ለትመስል ሓለት፣ ለእብ ሰበብ ንእሽናሁ ወእብርናሁ መንበሮ ለትሐይሉ ወድ ሚን አደም ጾር ናይላ እብ ቅወቱ ለሀላ ሸባብ ገብእ። እት ግትመ እብ ውላደ ዓረፈት ልትበህል ማሚ ትመሰል። እሊ ላኪን፣ መስኡልየት ክምሰል ረፌዕ እንዴ ወዴከ ሐቆ ረቤካሁ፣ አማነት ካምለት እንዴ ከሬከ እቱ፣ ተጅርባትከ ወአምርከ ምን ኢተአወርሱ፣ ምስተቅበሉ እግል ልብኔ፣ ሴፈ ሰእዮብ ወደማነት እት ኖስ ምን ኢተአተልዩ፣ ሰብ አከይ መቅሬሕ አንበጣ ጥራይ ካፍል ሌጠ እንዴ ገብአ ተርፍ። እለ ሓለት እለ፣ አክል ሕድ እግል ትትወደሕ እግልነ፣ ረዪም እንዴ ይንገይስ እት ኖስነ ወሜርሐት ደውለትነ ንርአየ። ሰውረት ኤረትርያ እንዴ ትትበገስ፣ ምስል ኩሉ መታክል ወመሻክል ሸባብ ወሻባት ምን ክል አካን ወሐዘው እተ፣ ወሐቆ ቃሊ እስትሽሃድ ሕርየት ሐቀቀው። እትላ ገብእ ለዐለ ሕሩባት፣ ለበደል ለአለበ አርወሐቶም ክምሰል ደፍዖ ቃውያም ይዐለው። ምናተ፣ እብ እስትሽሃድ ለመጽእ ሙስተቅበል ባርህ በህለት፣ ሕርየት ሸዐቦም ትትረአዮም ሰበት ዐለት፣ ሞት ሐቴ ኢመስለት እቶም። ዐጄ ልርሄ እግለ እንዲኢኮን፣ ዐስር ወክድመ ወአስተሽሀድኮ እት ልብሎ፣ ቅባል እሳት ጸላም ናደለው ከተዐወተው። እተ ወክድ ለህይ፣ ሸባባት ለዐለው ሜርሐት ጀብሀት ሸዕብየት ዶሮም ነሰቆት ወወጅሆት እንዲኢኮን፣ ለእሳት ምን ቅሩብ ልስሑነ ይዐለው። ለእግደ ሒለት ንዳል ለዐለት ሕርየት ወአወልወሎት ምን እስትዕማር ቱ ለዐለ። እሊመ ልግበእ እት ኢኮን፣ ዶር ሜርሐት ወሰብ ገጽ ሐዋን ይዐለ። ሐቆ ታምም ተሕሪር ኤረትርያ ወአከዶት ስያደታ ለተሐሸመት ደውለት፣ ሸዐብ ወእብ ፍንቲይ ሸባባት ሰልፍ ለልሐዙ ምስተቅበል ሀለ ምን ገብእ፣ ስያደታ ለተዐቀበት፣ እብ ደስቱር ለልትመረሕ ሕክም ለትመልክ፣ ጡር ወሕሽምት፣ እብ ሰበብ እስትዕማር ላጂ ለዐለ ሸዐበ ለለሐድር እተ፣ ለትትፈረህ ወለትትረቀብ ደውለት እግል ተህሌ እሎም ቱ። ሰበብ ሜርሐት ናይ በዲር ጀብሀት ሸዕብየት ወናይ አዜ ጀብሀት ሸዕብየት እግል ዲሞቅራጥየት ወዐዳለት፣ እሉ ኩሉ ምርኤ ከስዐከ እንዴ ገብአ፣ ሕርየት ኤረትርያ ምክራየ አትቀዌት። ሸባብ ኤረትርያ ወእት ሐንቴሆም ለበቅሎ አግሩዝ፣ መስተቅበሎም ወመስተቅበል ወጠኖም ሰበት ጸልመተ እቶም፣ ምነ እሳት ሓሪት ለተርፈው ኤረትርያ ግራሆም ሀበዋ። ደለ ዕንቱ ፈትሐ፣ እበ ራክባያ ገበይ አርወሐቱ እት ክልኤ እንዴ ወዳያ፣ ሞት አው ሐዮት እብ ሰሐራ ወበሐር ሕዱድ ጸሩ ተዐዳ። ለምን ሓለት ገብር ለኢትትፈንቴ፣ ዲበ ክሩያም ለህለው ለበዝሐው እብ ስከሪ፣ ደቅጥ ደም ወብዕድ አምራድ አረይ እንዴ ገብአው፣ እብ ክምያት ናይ አድውየት ለልትሐረኮ ውዘራእ ወመንባሆም እስያስ፣ ጸገት እብር እንዴ ጸብጠው እባ ልትመንቀሾ ህለው። እበ ረቢ ለኢነስአዩ ትንፋስ እገሮም ሐቴ ሕፍረት ሻበት ለህሌት ደገልል መስተቅበል ሸዐብ ኤረትርያ እግል ለአስኒ ኢኮን፣ እግለ መናይናቱ ለልቡሉ ሕዝብ ዌርሳይ አለቡ እንደ ገብአ፣ አስክ ቀብር ልሽሕጎ እቡ ህለው። እሎም ታርፋም ለህለው እብ አጫቤ ለልትዐለቦ ክምሰል ተመው ህዬ፣ ለዲብ እድንያ ለትመጣወራ ለአለባ ስሜት ግርም ራፍዐት ለህሌት ጀብሀት ሸዐብየት እግል ድሞቅራጥየት ወዐዳለት፣ ክምለ አዜ ተህጎግያ ለህሌት ህድጋ እግል ትትከረ ክምቱ ሸክ አለቡ። ሸዐብ ወወጠኑ እብ ተጠውር ተክኖሎጂ ትትፌተት ለህሌት እዲነ፣ እምበል ልከፍ ወቅተል ብዕድ አምር ለአለቦም ደገልል እቦም እንዴ ልትመርሖ ኢኮን፣ እብ ዕልም ወተጠውር ተክኖሎጂ ምን አክነ ለልብሎመ ሸባባት ሰብ መቅደረት እቦም እት ልትመርሖ ምን ልትዐወቶ ሰበክት ቶም። መጅልስ ውዘራእ ኤረትርያ እጅትምዕ እት እንቱ ለሻሀዳ፣ እምበል ዳር ደገልል ሚ ልትረአዩ ገብእ? ሕካም አቃሊም፣ ሙደራእ ምዴርያት፣ መስኡሊን ለትፈናተያ መአሰሳት ሕኩመት ኤረትርያ፣ እምበላ ለልትአስፍ ሕውነ ተዕሊሞም፣ ዕምሮም ዝያድ 60 ሰነት ሰበት ገብአ፣ ምስላ ኬለመት ሓለት መንበሮሆም ኢኮን፣ ምስተቅበል ሸዐቦም ወደውለቶም፣ ምስተቅበል ውላድ ኖሶምመ ከማን አምራም ኢኮን። እሎም ሰብ ክርሲ ስሜት፣ እብ ረጀፋን ቀለም ሰኒ እግል ልጽበጦ ለኢቀድሮ፣ አካኖም ወተጅርበቶም ኢኮን እግል ሸባብ እግል ለአውሩሳ፣ እብ አፍባብ መክተቦምመ ከማን እግል ልሕለፍ ኢልሐዙ። ምን ክርሲሆም ሞት ሌጠ ለትፈንትዮም ሰብ ጨቢብ ተፍኪር፣ ሀደፎም ሺመት እት ኢኮን፣ እግል ምስተቅበል ኤረትርያ ወሸዐባ ሐቴ አምዕል ሓስባም ኢኮን። እሎም ደገልል እብሊ ጭዉይ ሕክሞም፣ ሸባብ ኤረትርያ አሪድ እንዴ አምረረው እቱ፣ እት ዐለዮ እት ነብር፣ ህቶም አስክ አምዕል ሞቶም እት ከራሲሆም እንዴ ሸነው፣ ዐድ አስክ ገበይ በዳ መርሕወ ሀለው። ሸዐብ ኤረትርያ ህዬ በክቱ እንዴ ሰና፣ ርሕም ጀብሀት ሸዕብየት እግል ድሞቅራጥየት ወዐዳለት መክን ሰበት ገብአ፣ እሎም እት አፍ አሬር ለህለው ደገልል ሕክሞም ምስሎም ጊማይ ፈጅር ክምሰል ገብእ ሸክ አለቡ። ኬረን ሰእዮብ። ሞዳይ ሚ ቱ አክባሩ? መርሐበ ብኩም ሓይሳም መተንስየት በርናምጅ ሞዳይ ሚ ቱ አክባሩ። እትሊ ናይ ዮም በርናምጅና፣ ምን ኬን ድራመ ፈትሐት ወድበት ሕዱድ ለህሌት ስያሰት ሐንቴ ለትብል አርእስ፣ ተሐልፈት ሳምን አወላይ ክፋሉ ለቀደምነ እግልኩም መውዱዕ ዮም ካልኣይ ወናይ ደንጎበ ክፋል እግል ንቀድም እግልኩም ቱ፣ ከመታብዐትኩም እግል ኢትትፈንቴነ እንስኤ። ተሐልፈት ሳምን እት አወላይ ክፋል ለዲብ ወሬሕ ሰብተምበር እት ሰነት ሐዳስ እብ ግስ ስድፈት ወእምበል ገበይ ቃኑንየት ለፈትሐ ኸጥ ዛልአንበሳ ሰርሐ ወራማ ክሳደቀ ፈጅአት ሐቆ አርበዕ ወሬሕ ወእምበል ጎማት ምስል ሕኩመት አቶብያ እብ ኦሮት እትጃህ ሌጠ ክምሰል ደብአ፣ እብ ጀህት ዐሰብ ህዬ ኸጥ ቡሬ ደባይ ሲመ ፍቱሕ ክም ሀላ፣ ወአዜ ዲብ በዐል ልደት ኸጥ እም ሐጀር ሑመራ ክምሰል ፈትሐው ሻርሐም ዐልነ። ምስል እሊመ፣ እግል ሚ ቱ ለክልኦት ኸጥ ናይ ምግብ አህምየት ለቦም እንዴ ደብአው፣ እብ ምፍጋራ ምውዳቃ እብ ክልኤ ሚነት በህለት፣ ሚነት ዐሰብ ወለ እብ ሚነት በር ለትትአመር ተሰነይ ፈትሐው እንዴ እምቤ ወሰአልነ። ላኪን፣ በሊስ ለተሀይብ ሕኩመት ቃኑንየት አለብነ፣ ወእብሊ ክመ መስለነ፣ እግል ሸዐብነ እግል ነሐልሉ እንቀድር ብህላም ዐልነ። ከዮም፣ ዲብ እሊ ካልኣይ ወናይ ደንጎበ ክፋል፣ ምን ኬን ድራመ ፍትሐት ወድበት ለህሌት ስያሰት ለተሕሊል እግል ነአተላልዩ ቱ። እስያስ አስክ አዲስ አበባ ዝያረት ዶል ወዳ፣ ርኢስ ውዘራእ አቶብያ አብይ አሕመድ ዐሊ፣ አና ወኤሱ ወድ አፌ። ኤሱ፣ ርኢስ ውዘራእ አቶብያ ክል ዶል ለደጋግመ አተባቀሮት እግል እስያስ ተ። አና ወኤሱ ወድ አፌ፣ ሐቆ ትፋሀምነ ሚነት ዐሰብ ንትካፈል እንዴ ቤላ፣ እግለ እብ ወሳይል እዕላም ሙባሽር ታብዑ ለዐለ ሸዐብ አቶብያ እብ ፈርሐት ከብዱ እብሩድ ዐለ። ክምሰለ ልትአመር፣ ገሌ ምን ሰብ ስልጠት ቅዋት በሐር አቶብያ፣ እት ሰነት 1990፣ እብ ቅዋት በሐር ዴሽ ሸዕቢ ተሕሪር ኤርትርያ ክም ደከከው፣ ባብ በሐር ለአለበ አቶብያ በደል እንርኤ ዓሳታት በሐር ልብለዐና እንዴ ቤለው፣ እት በሐር ቀያሕ ታውቀው ወምክራዮም ቅዊት ዐለት። ሞት እንዴ አበው ወአምዕሎም ለተአከረት ምን ቅዋት በሐር አቶብያ ታርፋም ለዐለው፣ ክጣብ ርኢስ ውዘራእ ዐዶም አብይ አሕመድ ክም ሰምዐው፣ እምቤዕ ፈርሐት እት ናብዖ እት ሻሻት ተለፍዝዮናት ረአው። እብ እምቤዕ ሌጠ ኢበጥረው። እግለ ድሙር ለዐለ ቅዋት በሐር አቶብያ ዲቡ ስያነት እንዴ ወደው፣ ዲብለ እምበል ገበል ነዘዐ ምኒነ ለልቡሉ በሐር ቀያሕ እግል ለአቅብሎ አከይ መካይድ ከይዶ ህለው። ከከጥ ዐሰብ ወአቶብያ ክመ ክጡጥ ብዕድ ለኢደብአ እቡ ሰበብ ህዬ፣ ምስለ ርኢስ ውዘራእ አቶብያ አብይ አሕመድ ለአተዩ ገለድ እቅባለት እት ሚነት ዐሰብ ምስሉ እግል ኢልዳገሽ እንዴ ትበህላ ቱ። ምና እት እዲነ ለህለው አንዝመት፣ ክምሰል እሊ ደስቱር ወበርለማን ለአለቡ ቀይድ እንዴ በትከ ለገይስ ንዛም አስመረ አለቡኒ። ምነ ለአከ ጠባይዑ ህዬ፣ ሸዐብ እንዴ አጅሀለ ወጨቅጠ ለለአስተዕምር ቱ። ክም ኩሎም ዲክታቶርይን ህዬ፣ ጠባዬዕ ቃብል ውሒዘ ለአርኤ። አዜ እትሊ ወቅት ኤረትርያ ለከስስ ልትርኤ ለሀለ አሕዳስ ሐብሬ ምን ውዛረት ኻርጅየት አው ውዛረት እዕላም በደል መጽእ፣ ህተን እንደ ትላገመያ፣ እት ያባን ለሬመት ደውለት ምን ኤረትርያ በህለቱ፣ ሰፊር ናይለ ንዛም ጋብእ ለሀለ እስቲፋኖስ ብሩኖ እብ ትዊተር ሐብሬ ለሀይብ ሀላ። በስ ለምሽክለት ህዬ እት ኤረትርያ ትዊተር ኢሸቄኒ። እሊ ሙርተዝቅ ናይለ ንዛም እስቲፋኖስ ብሩኖ እት ሓድስ ስብሐት ኤፍሬም ለዕሳበት ብዕደት አፉሃ ልጉም እተ እት እንቱ፣ ህቱ እት ትዊተር ሰልፍ ስብሐት እብ ጅበናእ ክም ዘበጣ፣ ወቅት ሓርመ ህዬ ዓፍየቱ ተማም ክም ህሌት ካትባ። አዜመ እት ፍትሐት ሕዱድ እም ሐጀር ወሕመረ ሐጫር ላኪን እት ብቆት ለትነድእ ርሳለት ሰኒ ኸጢረት ካትብ ሀላ። እተ ርሳለቱ፣ አሰናይነ ምስል ጎንደ ለለትሓደነ ሕዱድ እብ ጀሀት ሑመረ ልትፈተሕ ሀላ። ለርሳለቱ ህዬ፣ ቀደም 1991 ለዐለት ኸሪጠት ኢትዮጵያ ካሪ ምስለ ሀላ። ተርጀመት ናይ እለ ሰባቢት ርሳለቱ ህዬ፣ ብዝሓም ፍህማመ ኢገብኦ። ለኬትባይ ላኪን አከል ህደ አምራቱ። እስቲፋኖስ እለ ርሳለት እለ እብ መናቢቱ ለተህየበቱ ምን ኢትገብእ፣ ኖሱ ክእነ እት መደረት ለትከሬ ርሳለት እብ ኸሪጠታ እንደ ጀረአ እብ ስሜቱ ክም ኢከራያ አኪድ ቱ። አምሐራ ኩሉ ኩሉ እብ ሕርየት ኤረትርያ ወስያደታ ዕትሩፋም ኢኮን። አቶብያ እት መደት መልክ ሀይለ ስላሴ ወመንግስቱ ሀይለ ማርያም እብ ክፍለ ሀገር ለልትአመሮ 13 አቃሊም ዐለው እላ። ኤረትርያ ህዬ 14ይ ወደዋ። እተ መደት ለሀይ ኤረትርያ ምስል ሰለስ አቅሊም አቶብያ በህለት፣ ጎንደር፣ ትግራይ ወወሎ ትትሓደድ ዐለት። እለ ኸሪጠት እለ ላኪን ሐቆ ሰነት 1991 ወያኔ እብ ክልላት በደለያ። እብለ ሐዲስ ተቅሲም ክልላት አው አቃሊም ህዬ ኤረትርያ ምስል አቅሊም ትግራይ ወዐፈር ሌጠ ትትሓደድ። አምሐረ ህዬ አስክ አዜ እብ 14 አቅሊም ኤረትርያ እንደ ተሓበረት እቶም በህለቱ ለዐለት ኸሪጠት እበ ሌጠ ለአዕተርፎ ህለው። እብሊ ህዬ ምስል ወያኔ እብ ጀሀት ምውዳቃ እተ ሀለ አማክን ክላፍ ናይ አርድ ሀለ እሎም። እሊ ሰባብ ሰፊር ህዬ እበ ሐጫር ርሳለቱ እግል ሕርየት ኤረትርያ ለልትከበቶ ወያኔ ምኖም እንደ አዝማ፣ እግለ ሕርየት ኤረትርያ ለኢልትከበቶ አምሐራ ረስሚ ተእይዱ ሻርሕ ሀላ። ሕድ እብ ለሸቢህ እስያስ እት ጎንደር ዝያረት ዶል ወዳ፣ እግል ሸዐብ አምሐራ ሕነ እብ ጀሀት ምውዳቅ ጸሓይ ምስል ትግራይ እንደ ኢገብእ ምስል ጎንደር ንትሓደድ እንደ ቤላ አውሀመዮም። እሊ ጀሀት ምውዳቅ ጸሓይ ክም ከረ ራያ ወአልቃይት ወጸልመት አስክ ሑመራ ለሕዱድ እንደ ልትፈታሕ፣ ርኢስ እዳረት ትግራይ ደብረጼን ገብረሚካኤል ሌጣቱ እግል ልሕደር ለዐለት እሉ። እት መደት ደርጊ ጽቡጥ ለዐለ ዐስከሪ፣ አዜ እዳረ እቅሊም አምሐረ ለሀላ ጌዱ አንደርጋቸው ለልትበህል አምሐራይመ እተ መናሰበት ሓድር ዐላ። ሸባባት ሑመራ ህዬ እት ኩብሪ ተከዘ እንደ ገብአው፣ ሰራቅ ሰራቅ ጌዱ ሰራቅ እት ልብሎ ሕልፈት ከልአው ወምስል ዴሽ እት ነሀር አሄድ ባጥራም ወዐለው። እሊ ሌጣ ኢኮን፣ ሻለቃ ዳዊት ወልደገርጊስ ለልትበህል እት መደት ሀይለ ስላሴ ወደርጊ ሸዐብ ለአፈነ ለዐላ፣ ኩሉ ረአሱ እብ ሕርየት ኤረትርያ ለኢለአተርፍ፣ እትለ ሐልፈት ሳምን ላኪን፣ እት ወሳይል እዕላም፣ ኤረትርያ ስያዳተ ለተአከደት ሕር ደውለት ተ፣ ወሕነ ህዬ ለዲብ ኤረትርያ ለአስተሽሀደው አምሐራ እት ኤረትርያ ተምሳል እግል ንሽቄ እሎም ቱ ብህል ሀላ። ክምሰል ለልትበህል ሀላ ህዬ፣ እት ናቅፋ ተምሳል ሙናድሊን ጀብሀት ሸዕብየት ወዐሳክር ደርጊ እግል ልትበኔ እብ ክልኤ ለደውለት ስታት ዱሉይ ሀላ። እሊ ተምሳል እሊ ታመት ሐብረ ክም ረከብና እግል ንህደግ እቡ ቱ። እት ደንጎባ፣ እሊ እት ፍንጌ ኤረትርያ ወኢትዮጵያ ገብእ ለሀለ ንቃሽ ወስያሰት ድብአት ወፍትሐት ሕዱድ ናይ ደሐን ኢኮን። ሸዕብየት እበ ለረክበት ምሽብሼበት እት ኢትዮጵያ ሀዋ ወፈንጨጋር እግል ተአቴ ሳክበት ይህሌት። እብ ፍንቲት ህዬ፣ ለእት መደት ንዳል መሳኒተ ለዐለው ወያኔ ሰኒ ታህረት እቦም ህሌት። እብ ለትቀደረት ህዬ፣ ወያኔ ለልትከርደኖ ወለፈኑ እቡ አግቡይ ተሐዜ ህሌት። እት መቃብል እሊመ ሸዕብየት ለድድ ወያኔ ትትሃገዩ ህጊት አማን ኢኮ ለልብሎመ ህለው። ምስል እሊመ ሸዕብየት አዳም እግል ኢልትራያሕ ወምን ድርጹ ወኬን እግል ኢልሕሰብ ለትወድዩ ጅህድ ሀላ። እት ክርን ሰእዮብ ሞዳይ ሚቱ አክባሩ፣ እትፋቅየት እስያስ ወአቶብያ እግል ሸዐብ ኤረትርያ ወህበተ ሚ ከሳር እት ሐንቴ ለትብል አርእስ ዱሉይ ለዐለ መውዱዕ ቱ። ሕዱድ ሐቆ ትፈትሐ፣ ሸዐብ ጮሬሕ ፈዛዐት እግል ልርከብ ቀድር። አምበልሃመ ህዬ፣ ለእለ በሌዕ ወሰቴ እንዴ ረክበ፣ መናበረቱ ምን ትትሐሰን እሉ፣ እብ ሕቁቁ እግል ልጣልብ ቱ ብህላም ዐልነ። ለእግል ብዞሕ ስኒን እብ ተጃርብ እኪት ወረቢ እብየ ለልትፈረግ ንዛም ሸዕብየት ላኪን፣ ለሕነ ነሐስብ እቡ ተፍኪር እቡ ለልሐስብ ንዛም ኢኮን። እብሊቱ ህዬ፣ ሕዱድ ዛልአንበሳ ሰርሐ፣ ራማ ወክሳድ ዕቃ ለደበአዩ። ሓይሳም መተንስየት በርናምጅ ሞዳይ ሚቱ አክባሩ። ምን ኬን ድራማ ፍትሐት ወድብአት ሕዱድ ለህሌት ስያሰት ሐንቴ ለትብል አርእስ በርናምጅ ሞዳይ ሚቱ አክባሩ ካልኣይ ወነደንጎበ ክፋል ዲብ እለ ታም ሀላ። ሳምን ሓሪት እንሻላህ እብ ጽበጥ እስክ መጸኩም። ደሐን አስምኖ። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል መን ቱ። እግል መደት ስስ ሰነት ስጅን ማይ ስርወ እት ሐንቴ ለትብል አርእስ ሰሕፍየት ወሻይረት ይርጋለም ፍስሃ እት መውቀዕ ፔን ኤረትርያ ለከትበተ ቅሰት መሰጃናት እተ ሐልፈ ሳምን ሳልሳይ ክፋል ቅዱም እግልኩም ዐልነ። ዮም ህዬ ራብዓይ ወነደንጎበ ክፋል እግል ልትቀደም እግልኩም ቱ፣ መታብዐትኩም እንስኤ። እግላ እት እወድቅ ወቀንጽ፣ ዶልመ ሰእየት እት እበትክ ወዶል ዶል አመል እት እወዴ፣ ክምሰልሁመ እት እናቤዕ ወዶልመ ተሐልፍ እግልዬ ገብእ ዲብ እብል፣ ለሃመ እንደ ሐልፈተኒ እት እስሐቅ ቅሰቼ እግል እዳግም ምን ቀደርኮ ረቢ ሐምድ። እግል ክሎም ሔዝየት ሰላም ወሴድየት ዝሉማም ሐምዴ ትብጽሖም። እንደ እተሰልኩም ወእት አካን ረአይ እንደ ከተብኩም ረአይኩም ለሀብኩኒ ወለአየድኩኒ ቄርአትመ ሐምደኩም። ለቀደም እሊ ራብዓይ ክፋል ለዐለው ሰለስ ክፋል ለከተብክዉ እቡ ሰበብ፣ እግል እት ዐድነ እት ስጅን ልትዐዘበ ለህለው እግል ንፍቀድ ለትከሰሰ ወርሕ ሰብተምበር እብ አዚም እግል ሕለፉ ምን ይሐዜኮ ቱ። ስሜቼ ምን ቃኢመት መሳጂን እንደ ፈግረት፣ ምስለ መሳጂን ለፋቅዶ ምን ተሓበርኮ እግልዬ እለ አወላይ ወርሕ ሰብተምበር ቱ። ለመሳጂን ለልሓሉፈ መናበረት እት ንትፋቀድ፣ እሊ ክቱብ እሊ እተ መብዝሕነ ለነአምረ መናበረት ወሐያት ስጅን ገሌታይ ምን ወስክ እንዴ እቤቱ ለከተብኩሁ። ክምሰላ እት ክቱብዬ ሻርሐቱ ለህሌኮ፣ ለእግል መደት ስስ ሰነት ለሓለፍኮሀ መናበረት ናይ ከም አምዔላት አሕዳስ ሌጣ ቱ ለእሉ ዛክረት ለህሌኮ። እብ ዶል ዶሉ እብ ፋይሕ ክእነ መስል ቅሰሴ እግል እዳግም እግልኩም ቱ። ወብዕዳምመ ክእነ ለመስል ቅሰሶም እግል ልክተቦ ሰእየት እወዴ። እትለ ቅሰት ካትበቱ ለህሌኮ ክም መሰል እት ኢኮን፣ ለአከ ክም ኢኮን እግል አክድ እግልኩም እፈቴ። ስጅን ዐድነ አፎ ክምሰል ፈትሐ ለልቡሉ እግል ንስመዕ ለአምዕል ረዪም ይህሌት ለልብል ወግምመ ሀለ እግልዬ። እግልሚ ቱ ስሜት መሐቅቂን ኢዘከርኪ ለልብል ምን ብዝሓም ቄርአት መጽእ ለዐለ ረአይ ቱ። አነ ላኪን፣ ስሜት ናይላ እት ጽልመት በርሀት፣ እት ጨባብ ሰእየት ወምን መጺጸት ወግቢእ ለመጽእ ዌድየት ስን እት ስጅን ዐድና ለህለው አስማይ ምን እሰሜ ዝያድ ወትረይሐኮ። መደቱ ሰበት ኢተመት ላኪን፣ ዮም ክእነ ግልቡብ እት እንቱ እግል ሕለፉ ሓርየት ህሌኮ። እግል መከምከሚ ናይለ ቅሰት ለትገብእ አስክላ እት ጽልመት አምዕል ወላሊ እንደ ገብአው፣ በርሀት እብ አኖካይ ልታከው ለህለው ወዕምሮም እት ስጅን ለሓሉፉ ለህለው መሳጅን ዐድና ለትወጀሀት ርሳለት እግል አትሌ ቱ። ክም ኢትበጽሖም አምረት እት አና፣ ክምሰል በጽሖም እንደ ሐስብ ካትበት ህሌኮ። እት ፍንጌና ወፍንጌሆም ለሀለ ጅዳር እንደ ኢከርዐ፣ ሕነ ወህቶም ምስል እግል ንቅረአ ሰእየት እወዴ። አስክላ እት ዝንዛናት ወኮንቴነራት ማይ ስርወ ለጸንሐኩኒ ወለሐደኮኩም መሳጂን፣ አስክኩም ርሳለት እግል እክተብ ሐዜኮ። ከአፎ ወእም ክም አነብት ኩሉ ዲብ ሕድ ተሓበረ ምዬ። ምዶል ክምሰል ቀርኡወ ዳልየት ይአነ። ምን ስጅን ክምሰል ፈገርኩም፣ በዐለ ለኢትከበተየ ርሳለት ሰበት ገብአት፣ እት ኢንተርኔት ሰፍሐት ፌስቡክ እግል ትጽንሐኩም ቱ። አላ፣ ፌስቡክ ህዬ ሚ ቱ ቴልኩም ምን ገብእ፣ ፌስቡክ ሐቆኩም መጽአ። ፌስቡክ በህለት ለገብአ ልግበእ ነፈር ክም ምራዱ ለከትብ ወለልብል እቱ ፋይሐት ወብዕድ ለኢልትርኤ ቃዐት ቱ። እት ረአስኩም እግል ትርሶሙ ክም ኢትቀድሮ ፍህመት ህሌኮ። ስጅን እተ ትትነፈል ህሌት እዲነ ድማን ወድገለብ ለኢትትሐረክ ንቅጠት ቱ ቤለ ገብእ ኔልሰን ማንዴላ። በክትናቱ ገብእ። ኖሰ ኩለ ለዐድነ ድማን ወድገለብ ለኢትትሐረክ ንቅጠት ጋብአት ህሌት። እብ ሰበትላ ፈገርነ ምን ገብእ ለገብአት ትግበእ ሓጀት እንደ ጀደደት እትነ ምስል አዳምነ መፋህመት ኢትእቤ እግልነ ለትብል ሸቀላት ባልኩም ኢትሆባ። ኤረትርያ ምስል እብ ተክኖሎጂ ትትነፈል ህሌት እዲነ እግል ኢተአሳድር ጅህድ ሰበት ገብአ፣ ለገብአ ልግበእ ነፈር ሐተ እንዴ ኢወስክ ክመ ሐደግናሁ ሀላ። ክም ሸንገመልመ ግረ ለአቅበላ ኢልትሐገል። ሓይሳም ወሕሹማም ናይ መስደድ ወጨባብ ሰብ መቅርሕዬ። ግረ እንደ አቅበልኮ ለሐልፈት መደት ዶል አትዋይን፣ አስማይኩም፣ ዕልብ ዝንዛናትኩም፣ መሻክል ዓፍየትኩም፣ ኤማንኩም፣ ጠባይዕኩም ወመናበረት ጽልመት ኩሉ እት ገጬ ልትጋየስ። እተ ሐልፈየ ሰኖታት ሑዳም እት ዓኢላትኩም ክም ተሓበርኩም ሰእየት ወዴኩ አሰናይኩም እብለኩም። ታርፋመ ለህለው ረቢ ልፈርጀኩም። ሰላም ሰበት ኢትሰማሕ፣ ግንሐት እብ ዕንታት ወአሻይር ብዕድ እቡ ለአሳጅዐኩኒ፣ ድዕፍዬ እንደ ሸነኩም፣ ኤማን ወምርወት ለአንደቅኩኒ፣ ዓፍየትኩም እንደ ኢትሀመኩም፣ እብ ዓፍየቼ ለሻቀልኩም፣ እማትኩም፣ ሐዋትኩም፣ አዋልድኩም እት ልካየላ እግልኩም፣ እግልዬ ለረሐምኩም ኩልኩም ከፎ ህሌኩም። ለጠቢዐት እግል ኢትትረፍቱ እስአል ህሌኮ እት ኢኮን፣ ከአፎ ክም ተህሉ ምዶል በዳ ምንዬ። ጽልመት አምዕል ወላሊ፣ ጭምብወ፣ አትፋርሆት፣ ዐዛብ ወኩሉ ምስል ክም ሸማል አይረዐት ለልሄሬ፣ አክባራት ቤለ ቤለው፣ ስልፍ ሰእየት ለልሀይበከ፣ ወእንዴ ልብል ዐላ ክም እሳት ዐልመት ለልሀምድ ሽዑር ሰእየት ወሸቀላት። ኩለ ሰእየት ለተአበትክ መናበረት እተ ገጬ ትትጋየስ። ዲብ ስጅን እምበል ሑዳም ለለርእወ ረሐመት ብዕደት ሰኔት ሚ ህሌት ገብእ? እለ ርሳለት እብ መናሰበትለ እብ ሕበር ሰጂኒን እግል ልትፈቀዶ እት ወርሕ ሰብተምበር ለከተብኮሃ ታ። ወርሕ ሰብተምበር ሚ እግል ትድለው እቱ? እትሊ ወርሕ ሰብተምበር ኩሉ ግብእ ሐዉ ለትወጅዑ ዝሉማም ለህለው እንዴ ልትፋቀድ፣ አስማይ ስጀነ እንዴ ዘክር እብ ዐድል ጣልብ፣ እብ መሳጂን እንዴ ልትሃጌ ዝልም ሰቅቅ፣ እብ ሰበት ስጀነ ክርንቱ ለአሰሜ፣ መሻክልነ እግል ልርሄ ውሕደት ንውዴ ልብል። ዓመተን እተ እብ ተጠውር ቴክኖሎጂ ትትፌተት ለህሌት እዲነ፣ ለድማን ወድገለብ ለኢትትሐረክ ኤረትርያ እግል ነሐርክ ሕንጊድ ዲሪ እንወዴ። እት ቀበት ቤቶም እንዴ ገብአው ለልትፌተቶ ሰበት ህለው፣ ኤረትርያ ትትፌተት ለህሌት ለትመስሎም፣ እብ ከራብ ወደማር ዐዶም ኩሉ ርእሱ ለኢልሽዕሮ፣ ኩሉ ሽብር ምን እርድ ኤረትርያ እት ገበይ ተጠውር ክም ህሌት ለልሐስቦ ሰብ ንየት፣ ክምሰልሁመ ወጠን፣ ሕኩመት፣ ሕዝብ ወርኢስ ዲብ ሕድ እንዴ ተሓበረ እቶም፣ ሐቴ መዕነት ለልህዩቡ ሐውመ ህለው እግልነ። ሰኑ አማን እግል ተአስተቅርቦ፣ እምበል እብ ገበይ ቃኑንየት ስጅን ክምሰል ይሀላ፣ ኩሎም ስጀናእ ሙጅሪሚን ክምሰልቶም፣ ዐድና ማዳት ሕቁቅ ውላድ ሚን አደም እንዴ ሐሸመት ገይስ ክምሰል ህሌት እንዴ ቤለው ለአትጋፎ፣ እብ እገር ጸሮም ረመጭ ለካይዶ፣ እብ አንያብ ጸሮም እበን ለቀራጦ፣ መሰአል እብ ሐቅ ወዐድል ጀሪመት ለልሐሱቡ፣ ዓዳት ርኢ ዲብ እንተ ክም ኢርኤከ እግል ልስበቅ ለልጅህዶ፣ አስክ እት ረገበቶም ኢትመጸው፣ ግብእ ብዕዳም ሴመ ለኢትመስል እቶምመ ህለው እግልነ። በዲር ዘመን ቀዳም፣ ሑከ ምን ልትላጼ ረአስከ አጥልል ልትበህል ነብረ። አሃ፣ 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 ለፈቀድኮሀ ህሌት። እብ ሰበትላ፣ እት መደት እኪትና ለኢሰአለው እብና ወሚ ገብአው ገብእ እምብል ለዐልና ዐድና፣ አቃርብና ወፈተችና ኢትሕሰበ እቦም። እግልሚ፣ ክም ፈገርኩም ለተአሙሩ ወለልፍህመኩም ብዞሕ ሀላ። ህቶምመ እብ ለትፈናተ አስባብ ስጁናም ህለው። ለሳደፈዮም መሻክል ክም ዳገመው እግልኩም ሰኒ እግል ትትአሰፎ ቱ። እብ ሰበትላ እግል ትሰጀኖ እደ ዛይደት ለዐለት እሎም ህዬ ኩሉ ረአሱ ኢትሕሰቦ። ክምሰል ፈገርኩም ረዪምኩም ቅሩብኩም እንዴ ገብአው ህቶምመ ኖሶም ለወደዉ እንዴ በደ ምኖም እንዴ ልጃዘው እግል ትርአዎም ቱ። እሊ መዋዲት እሊ ህዬ ለለአስሕቅ ወለለአትፈክር ክምቱ ኖስኩም እግል ትሻሁዱ ቱ። ዝያድ ለአሻቅላኩም ምዶል ክምሰል ትፈግሮ ሰበት ኢተአምሮ ወአክባር ዓኢላትኩም ሰበት አለብኩም ክም ተአምር። ክመ ዓኢላትና ከፎ ለህሉ ገብእ እንዴ እቤ ለንሻቀላ ወለንዳየጋ ለዓኢላትመ እግል ስኒን ለሰጀና ከፎ ለህለ ገብእ እንዴ ቤለው ሰበት ፈክሮ፣ እብ ኸያል እግል ለአትዋይኖ ምን ለሐዙ እት ርዕብ ለአቱ። ስጁን እብ ሰበት ዓኢለቱ ወዓኢለት እብ ሰበት ስጁን ሰበት ትሻቀል ወተሐስብ፣ ኩለ ለዓኢለት ወክለ ለወጠን ስጅንት ህሌት በህለት ቱ። ዐጃይብ እግል ቲበሎ፣ ክመ እንቱም እግል ስጅን ለለመድኩመ ለዓኢላትመ ሰፈላል ወሸቀላት ወስርቤብ ለምደያሁ። ተዕዊጅ ጅርሰት ወዐዛብ ህዬ እት እዴኩም ህለያ። መዓነውየት እንዴ ወዴኩም እት ዓፍየትኩም እግል ትትሓፈዞ እማነትኩም። ክመ ዲመ ፍዱብኩም እት አካኑ እግል ለህሌ ቡ። ፈጊር ኖሱ መጽእ እንዴ ትበው እት ዓፍየቼ እግል ሓፍዝ ወመዓነውየት እግል እውዴ ለአድረስኩኒ እንቱም ቱ። ፍሬ ተዕበት ዓኢላት ወፈተች ህዬ ሰበት ገብአ፣ ወእኩይ ወበዐል እኪት እግል ነአጅሕ እቡ ለእንቀድር ለደቀበ ጽዋር ህቱ ቱ። ሓይሳም መተንስየት በርናምጅ መስኡል ምን ቱ። እግል መደት ስስ ሰነት እት ስጅን ማይ ስርወ እት ሐንቴ ለትብል አርእስ ሰሕፍየት ወሻይረት ይርጋለም ፍስሐ እት መውቅዕ ፔን ኤረትርያ ለከትበተ ቅሰት መሰጃነ ራብዓይ ወናይ ደንጎበ ክፋል ቱ ለእሉ ሰመ ጸንሐኩም። ከመዳልየት ወመቀድመት ክርን ሰእዮብ፣ እግል ሰሕፍየት ወሻይረት ይርጋለም ፍስሐ ሰናይ ከሰናይ እኪትኪ እንዴ ሐልፈት ኖስኪ ዳገምኪ ዲብ እምብል፣ ክም ኩሎም እት ዐድነ እብ ዝልም ዛልማም ስጁናም ለህለው ዐድል እንዴ መጽአ፣ እግል ልትዐተቆ ሰእየትነ ዐባይ ተ። ክብለ መናሰበት፣ እት ክርን ሰእዮብ እት በርናምጅ መስኡል ምን ቱ፣ እግል ለቀደም እግልኩም ለተሐዙ ቅሰስ ናይኩም፣ ናይ አዳምኩም፣ ፈተችኩም ወሰብ አምርኩም፣ ቅሰስ አማን እንዴ ከተብኩም ልግበእ ወእብ ሸክል ድግም እብ ክርንኩም እት ክርን ሰእዮብ እግል ንቀድም እግልኩም እንቀድር። ወእብሊ፣ እግል ዮም ዱሉይ ለዐለ በርናምጅ መስኡል ምን ቱ እንዴ አትማምነ፣ ንሳረሕ ምንኩም። ድኻም ወዲናዮም ትካላት ወለዲ። ጽቡቓት ዝናብ ኢልኮሎኪና፣ ጽቡቓት ዝናብ ኢልኮሎኪና፣ ድኻም ወዲናዮም ስድራ ቤትና። ጽቡቓት ዝናብ ኢልኮሎኪና፣ ጽቡቓት ዝናብ ኢልኮሎኪና፣ ድኻም ወዲናዮም ስድራ ቤትና። ሰንበት ሶሉስ ሓሙስ ስንቂ ሒዛ ጉያ፣ ንብረታ ረሲዓ ሓዳራ ደርብያ፣ ዋላኻ ናይ ሰንበት ጌራቶ ጽርግያ። ተራ ክትስበ ዘንቢል ኣንጠልጢላ፣ ብጸሓይ ብንፋስ ከንፈራ ቀምሲላ፣ ካብ ጻዕዳ ክዳና ጸሊም ተኸዲና። የጋራ ነቒዑ ብመንገዲ ብዝሓት ውላዳ ክትደሊ ሰምበል ፎርቶ ጸጸራት ልማዳ ጌራቶ ጓሂ ኮነ ብኽያት። ገና ናብቲ ጸልማት ትሳቐ ዘሎኻ፣ ብሎሚ ብጽባሕ ፍትሒ ዘይረኸብካ፣ ውጹዕ ወዲ ሃገር ሰላምታ ይብጻሕካ። ጽቡቓት ዝናብ ይንኮለኩና፣ ጽቡቓት ዝናብ ይንኮለኩና፣ ድኻም ወዲናዮም ስድራ ቤትና። ጽቡቓት ዝናብ ይንኮለኩና፣ ጽቡቓት ዝናብ ይንኮለኩና፣ ድኻም ወዲናዮም ስድራ ቤትና። አዜ ዲብ በርናምጅ ሕበርበሮ እግል ንትዐዴ ቱ ሓይሳም መተንስየት ክርን ሰእዮብ። ናይ ዮም በርናምጅ ሕበርበሮ እበ ህቱ ሰላም ኢፈቴ ለትብል ሽዕር እግል ንፍትሑ ቱ። ህቱ ሰላም ኢፈቴ፣ ህቱ ሰላም ኢፈቴ ወዐድል ኢለአምር፣ ሰላም አባዩ ተ ወምስል አባይ ቀሆ ነብር። ዲመ ሐሰት ተ ሴፋሁ ልበ ልግዕዝ ወለሐድር፣ ወህቱ ሰላም ኢፈቴ መሕበር ክሉል ፈንጥር። እግል እኪት ተሪህ ምሴ ልግበእ ወፈጅር፣ ቃሽሽ ወለአትባዴ ወበዐል ሰኔት መስል። ህቱ ወሰላም ምስል ኢነብሮ ወኢከፍዮም ምድር፣ ሞት ዐዛብ ወመትሸዕታር ዲመ እበ እንፈክር። ህቱ ሰላም ኢፈቴ። እምርተ ከያነቱ እት ዐድ ወከደን፣ አየ አብጸሐዮም መታሊት ወስነን፣ ምክራዮም እንደ አቅዋት ከራሲ ሸነን፣ ገሌ ፋርስ ልብሉ ከምስል ሹሀዳእ ልትደፈን፣ ወገሌ ጤልማይ ሰምዩ በዐል ተሓቲት ወፍተን፣ እሎምመ ኢመሐካ ወእት ቃታሎም ልትፈነን፣ ጤልማይ ገለድ አማነት ቀፎ እግል ልትአመን፣ ከህቱ ወሰላም ኢልትማጦ አበደን። ህቱ ሰላም ኢፈቴ። ሰላም መስኩበት ብዲባ ለኩሉ ለሐዝያ፣ ሰላም ራሐት ብዲባ ወበዐል ሰላም ፈትያ፣ ሰላም ሕቁቅ ተሐፍዝ ናይ መሳኪን ወእብርያ፣ ሰላም ሕበር ተአነብር ወዓይለት ፋርሐት ትርእያ፣ ሰላም እስትቅራር ብዲባ ክእበ ኢረድያ፣ ከህቱ ሰላም ኢፈቴ ወክም አባይ ልርእያ። ህቱ ሰላም ኢፈቴ። እለ ሰላም ኢኮን ወእግለ ኢንትሀመል፣ ሰላም ቀዊት ሚታ ለአዳም ምስል ልትዐገል፣ ሰላም በዐል ሰላም ወድያ ሚ ዶል ገብአት ደአል፣ ህቱ እብ ሰላም ኢነብር እምበል ዐዝብ ወእሰር፣ ህቱ እብ ሰላም ኢነብር እምበል ሸዕትር ወቀተል፣ ወሰላም እግሉ ሞት ሻፍገት ተ ወአጀል። እለ ሰላም ኢኮን ወእግለ ኢንትሀመል፣ ሰላም ቀዊት ሚታ ለአዳም ምስል ልትዐገል፣ ሰላም በዐል ሰላም ወድያ ሚ ዶል ገብአት ደአል፣ ህቱ እብ ሰላም ኢነብር እምበል ዐዝብ ወእሰር፣ ህቱ እብ ሰላም ኢነብር እምበል ሸዕትር ወቀተል፣ ወሰላም እግሉ ሞት ሻፍገት ተ ወአጀል፣ ወሰላም እግሉ ሞት ሻፍገት ተ ወአጀል። ሓምድ አሬርብ። እት አወላይ ክፋል ቅሰት ያሬት ግብረ ምን ሓኬ፣ ስርጉል እተ ድጌ ዶል መጽአ ወሓምድ እንደ ልታኬ፣ ለበዲር እት መደት ንእሹ ድጌ ዕሙር እብ አዳሙ ወንዋዩ ለለአምሩ ለዐላ፣ እምበል ዎር ዎሮት እት ኢኮን አዳም ክም ኢጸንሐዩ ቱ። ወእለ ሓለት እንዴ አትአሰፈቱ፣ ሰኒ ሹቁል ወምን በይን እዝዑጅ ዲብ እንቱ፣ ሓምድ ክምሰል መጸዩ፣ ሐቆ ምጸት ሓምድመ ሸቀላት ስርጉል ዝያድ ክም ዜደት፣ እት ቤት ዲብ ዋልዳይ ሓምድ ዶል መጸውመ፣ ዋልዳይ ሓምድ በኑ ክምሰል ጸንሐዮም፣ ወሓምድ ዋልዳዩ እትለ ቤት በኑ ክምሰል ልውዕል፣ ወእለ ሰኒ ሹቅልቱ ክምታ እግል ስርጉል ክም አሰለዩ፣ ወእተ ቤት ክምሰል አተው፣ ሓምድ እግል ዋልዳዩ ጋሻይ ማጽእ ሀላ እግልከ እግል ልርኤ ዶል ቤለዩ፣ አቡየ ገብሬስ እበ ምጸትለ ጋሻይ ሰኒ ክምሰል አስተቅረበ፣ ወስርጉል አዜመ እበ እስትቅራብ ናይ አቡየ ገብሬስ እተ ድጌ ሮይ ናይ አዳም ክምሰል ይሀላ፣ ወዲብ አሰፍ ሓሪት ክምሰል አታ ርእያም ዐልነ። ዮም ህዬ ካልኣይ ክፋል ናይለ ቅሰት ልተላሌ። ያሬት ግብእነ ምን ንሓኬ። እት ታሪክ አማን ለተንከበት ቅሰት። አነ ወሓምድ ምን ንእሽና ምስል ዐቤና። ሐር ላኪን፣ ክም ሸንገልና ክል ዎሮት ክብ ጀህቱ ነብር ዐላ። ሐው ዐባዩ ክም ዐለው እሉ አምር። ሰሮም ኖሱ እብ ዕምር ምኒነ ሰኒ ቅዱማም ቶም። ሓምድ እግለ ሐዉ ሰሮም ወልዶም መስል ዐላ። አነ ወሓምድ ምስል አቡየ ገብሬስ ግሱያም ዲብ ሕነ፣ እሎም ኩሎም ሐው አያ ጌሰው? እሊ ናስ ዐበይ ረፍዓት ወክርየት ሐዜ ወሓምድ ሓለቱ እለ። ምን ለህሉ አቡየ ገብሬስ ረፍዓቱ እግል ምት ሓምድ ሌጠ ወገንሐት እንዴ እቤ እት ሐስብ ወእግል ሓምድ እንዴ ይስአሉ አቡየ ገብሬስ ሕላይ አንበተ። ድቦ ርኤነ ወአስዐነ አንስ ሐልበ ወአውዐለ፣ ዐሰብ ጌሰ ሻይቦታት ወለ ሽባን ተዐስከረ። እለ ሕክም ቤት ዐሊ ይሀው አማን አሰአለ፣ አቤኮ ልብል ምዶል ፋርስ ተሐገለ። ፋርስመ አጀል ምስአነ ክምሰል ንዋይ ተሓሸለ። እተ ጀዘ ናይ ዐሰብ ወእተ ሐብስ ናይ ናክረ። ሸባብ እግል ለዐስክረ በዋቢር ነጅለ። ዐድነ እንደ ሐድገ ግነ ያሬት ዐዱ ወአቅበለ። ሕነ ውሊ ኢጣሊ ምዶል ገአነ ሕዋለ። ቤለ አቡየ ገብሬስ ወለ ሕላየት ሰረ በደ ምኑ መስለኒ እተ አክረ ሽወየ ደጋገመየ። ሓምድ ዲብዬ እንደ ትወለበ፣ አቡዬ እሊ ቱ፣ ዶል ምስል ጥልያን ልትበአስ ወዶል ምስል ውላድ አዜ፣ ቤለ ዲብ አቡሁ እንደ ለአስተቅርብ። በአሱ ምስል ጥልያን ዲ ሳምዑ ህሌኮ፣ ምስል ውላድ አዜ ህዬ ከአፎ ልትበአስ እቤሉ እግል ሓምድ። ህቱ ህዬ፣ ሚ ቱ ትረሰዕካሀ? ሳምን ውላድ ቅሬሽ ወሳምን ውላድ አሉላ፣ ሳምን ውላድ አዜ ጸሓየ ወለ ሀሩረ ልብል ይዐላ ክም ቤሌኒ፣ ትቅብ ለሕላየት ለሀ ወዴት እቼ። ከአማንካቱ ውላድ አዜመ ሓድጎም ይሀላ እንዴ እቤ፣ እት አቡየ ገብሬስ እንደ ትወለብኮ፣ አቡየ ገብሬስ ወድ ከም ሰነት ገብእ እቤሉ። ሰአልዬ እሙ ግብ አንበትኩሁ። አነ እግል ልስመዐኒ እብ ክርን ውቅል ዶል እሰአሉ፣ አቡየ ገብሬስመ እብ ኩለ ሒለቱ እንደ ልትጋደል፣ ለለአቡ ሒለት እንደ ትናፈዐ እግል ልብለስ እግልዬ ለሐዜ። ምነ ግንሐቱ፣ እዘን ወዕንታት ምስል ጣልማሙ ክም ህለው ትትአከድ ምኑ። ዲብ ግንሐት አቡየ ገብሬስ እንደ አስተቅርብ፣ እት ሓምድ ወለብኮ ወአብተሰምኮ። ልብ ምን ክርሲዩ ሐቆ ጀላ፣ ኩሉ ምስል ጀሌ። ምነ ግንሐቱ፣ ፋርግዬ ህሌከ ብህሉ ህሌኮ መስል፣ ምስኪን አቡየ ገብሬስ። ሓሚድ ዲብዬ ትወለበ፣ ከዕምር አቡየ ሳምን ሳምንቱ ማሚ ለልትባደል። ዮም ወድ 105 ሰነት ህሌኮ ምን ልብለከ፣ ሐቆ ሳምን ምን ትሰአሉ፣ ወድ 90 ሰነት አነ፣ ምን 90 ሰነት ይሐልፍ ልብለከ። አቡየ እብር እት ኩሉ ገሮቡ ትዘረአ እግሉ፣ ቤለ ሓምድ ሰኒ እብ ሓለት አቡሁ እሱፍ ዲብ እንቱ። ከአነ እግል ልዳግም እግል ይሐዜ ህሌኮ። ድግም ቀዳምያም ፈቅድ ገብእ እንዴ እቤ እግል ሓምድ ክም ሰአልኩሁ፣ ሓምድ ድግም ላተ ዳግም እግልከ፣ ህተ ሌጠ ታርፈት ምስሉ ህሌት። ዲበ ላቱ ሰኒ ፈዳብ ቱ። እብ ንእሽነ ወህቱመ ክእነ እንዴ ኢገብእ፣ ዳግሙ እግልነ ለዐለ አክል ሕድ ዮምመ ክመ ናይ ብዲር ደግመ ሀላ። ምን ድግም ላተ ኢትፍረህ፣ አቡዬ ወድግም ረአስ ሕድ ልትወለዶ፣ ቤለ ሓምድ። አቡዬ ወድግም ረአስ ሕድ ልትወለዶ ለትብል ታመት ሕስበት ናይ ሓምድ፣ ሽዋይ አሻይር ቅብብ ለተአርኤ ትመስል ዐለት። እለ እሻረት ቅብብ እለ እግል አቡዬ ገብሬስ ሌጠ እንዴ ኢገብእ፣ እግልዬመ ምስል ምህነቼ ክም ሸምለተኒ መስላ እቼ። አነ ህዬ ምን ድግም ወክታበት ተእሪክ ዝያድ ሚ ዋዲ ገብእ አነ? እንዴ እቤ እግል ርሕዬ ሰኣል ዶል አቅረብኮ እተ፣ በሊስ እንዴ ይእረክብ ሓምድ እብ ክርን ውቅል ህግየ አንበተ። ይባ፣ እሊ ጋሻይ ኬትባይ ተእሪክ ቱ። እብ ሰበትለ ዲብ እለ ዐድነ ለዐለው ገዛይፍ ውላድ ሚን አደም ወሐረስ ሰርተው ለልትበህሎ ቆም ሩም እግል ልስአለከ ማጽአ ሀላ፣ ቤለዩ እግል አቡሁ። አሃ፣ ቆም ሩም ሚ ገብአው? ምን ንሕነ ራክባመ ህሌነ ተአከ ረክበው? እንዴ ቤላ፣ እብ ክርን ውቅል ሰኣላት ሐደሰ ዲብነ አቡዬ ገብሬስ። ሓይሳም መተንስያትነ፣ ያሬት ግብአና ነሓኬ ሐንቴ ለትብል አርእስ፣ ደሳለ በረኸት ለአዳላያ ሐጫር ቅሰት ካልኣይ ክፋል ቱ ለእሉ ሰመ ጸንሐኩም። ሳልሳይ ክፋል ህዬ ተትመጽእ ሳምን እግል ልትቀደም እግልኩም ቱ። ሓይሳም መተንስየት ክርን ሰእዮብ። ለእግል ዮም እዱሉያሙ ለዐልነ በርናምጅነ ዲብ እለ ታምም ሀላ። መታብዐትኩም ወመሻረከትኩም ዲብ እንስኤ ጅምዐት ሓሪት እንሻላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ። ክርን ሰእዮብ።